ལ་དྭགས་སི་གནས་ཚུལ་གཟིགས་མཁན་ལྷན་རྒྱས་ཚང་མ་ལ་ཇུ་ལེ། དེ་རིང་གནས་ཚུལ་ཀུན་དང་པོ་ང་པད་མ་རོལ་ཆ་ན་སག་སྐུན་ལ་གནས་ཚུལ་ཁག་ཆེ་གུན། གླེ་རྫོང་ངི་ནང་ང་ཀོ་བིད་19ནི་ནད་པ་གུན་ནི་གྲངས་ཀ་ཞག་པ་ཞག་100ཙམ་ཅིག་བཏང་ནོག། དེ་རིང་གླེ་རྫོང་ནེ་ནད་པ་གཅིག་དང་ཀར་གིལ་རྫོང་ནེ་ནད་པ་གསུམ་མི་ངོ་རྟགས་སོང་སྟེ་ནོག། ལ་དྭགས་སི་པར་ལི་མེན་ཊི་འཐུས་མི་སེང་གེ་ལ་ལོག་གི་སྒྲིབ་གླིང་སྒང་ཡུལ་ལི་གཟིགས་སྐོར་མཛད་དེ་མི་མང་སི་དཀའ་ལས་འདོད་དོན་གུན་སལ་ལ་མཛད་དུག། སྲིད་བློན་ན་རེན་དར་མོ་དི་དང་ཨོ་སི་ཀྲི་ལི་ཡའི་སྲིད་བློན་སྐོཊ་མོ་རི་སན་གཉིས་ཀའི་བར་ལ་ཝར་ཅུ་ཨལ་སམ་མིཊ་དང་པོ་ཚོགས་ས་མཛད་དེ་ནོག། ཡང་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་གཞོན་པ་ཚེ་རིང་བསམ་གྲུབ་པས་དེ་རིང་གླེ་SNL་སྨན་ཁང་ངི་གཟིགས་སྐོར་མཛད་དེ་ནོག། ཀ་ས་ད་གནས་ཚུལ་གུན་ཞིབ་གསལ་དང་མཉམ་པོ། ལ་དྭགས་དབུས་གཞུང་མངའ་སྡེའི་ནང་ང་དེ་རིང་ཡང་ཀོ་བིད་19ནི་ནད་པ་བཞི་ངོ་རྟགས་སོང་སྟེ་ནོག། ཀ་ཕྲོ་ནེ་ནད་པ་གཅིག་གླེ་རྫོང་ནེ་དང་ནད་པ་གསུམ་པོ་ཀར་གིལ་རྫོང་ནེ་ནོག། འི་བོ་དང་མཉམ་པོ་ད་ལ་དྭགས་དབུས་གཞུང་མངའ་སྡེའི་ནང་ང་བསྡོམས་ཀོ་བིད་19ནི་ཨེག་ཊིབ་ཀེས་45ཚུགས་པ་སླེབས་ཏེ་ནོག། ཀ་ཕྲོ་ནེ་ནད་པ་དགུ་གླེ་རྫོང་ནེ་དང་ནད་པ་36ཀར་གིལ་རྫོང་ནེ་ནོག། ཨིན་ན་དུས་ལ་མི་ཌི་ཡ་བུ་ལེ་ཊིན་ནི་ནང་ང་ཤད་ཁན་ནང་བཞིན་ཀོ་བིད་19ནི་ནད་པ་ཚང་མའི་གནས་ལུགས་ཅོག་བདེ་མོ་ཡོད་དེ་ནོག། ཁམས་བདེ་ལས་ཁུངས་སི་ཕྱོགས་ནེ་དེ་རིང་མི་ཟླ་498དེ་སེམ་པལ་ལྡི་ལི་NCDC་ཨ་བརྟག་དཔྱད་དི་ཕི་ཡ་བཀལ་ཏེ་ཡོད་དེ་ནོག། ཕྱོགས་གཞན་ཞིག་ནེ་ཀོ་བིད་19ནི་འགོག་ཐབས་སི་ཁག་ཅིག་གི་ཚུལ་ལ་དང་ཁ་ལ་ཚེ་ཅེག་པོསྚ་ཏི་ཀ་མི་ཟླ་238ལ་སི་ཀི་རི་ནིང་མཛད་དེ་ནོག། ཡང་མོ་ཊོར་འཁོར་ལོ་གུན་སེ་ནི་ཊའིཛ་ཅོས་ཏེ་ནོག། ཏེ་ན་ཙོགས་ལ་ཨུབ་ཤི་ཅེག་པོསྚ་ཏི་ཀ་བེས་པ་84ག་སི་ཀི་རི་ནིང་དང་ཊྲག་ཊེང་ཀར་གུན་སེ་ནི་ཊའིཛ་ཅོས་ཏེ་ནོག། གླེ་SNM་སྨན་ཁང་ངི་ཌོག་ཊར་14ཧོམ་ཀོ་རན་ཊིན་ལ་བཞུགས་ཤེས་སི་ཐོག་ག་བསླབ་བྱ་སལ་ཏེ་སྟིང་ནེ་རང་སྐྱོང་ཚོགས་པའི་སྡེ་དཔོན་གཞོན་པ་ཚེ་རིང་བསམ་གྲུབ་པས་དེ་རིང་གླེ་SNM་སྨན་ཁང་ངི་གཟིགས་རྟོག་མཛད་དེ་ནོག། འི་དུས་མེ་ཌི་ཀལ་སུ་པར་ཨིན་ཊེན་ཌེནྚ་ཚེ་རིང་བསམ་འཕེལ་ལེ་SNM་སྨན་ཁང་ངི་ནང་ང་ཌོག་ཊར་དང་ཁམས་བདེ་ལས་བྱེད་པ་ཡིད་ཚིམས་པོ་ཡོད་ཁན་དང་མ་ཧཱ་བོ་དྷི་ཀ་རུ་ན་ཅེ་རི་ཊེ་བལ་ཧོས་པི་ཊལ་ལི་ནང་ང་ཀོ་བིད་19ནི་ནད་པ་གུན་ལ་སྨན་དཔྱད་འབུལ་ལེན་ཡོད་ཁན་གུན་སྡེ་དཔོན་གཞོན་པ་ཤད་ད་མཛད་དུག། སྟིང་ནེ་སྡེ་དཔོན་གཞོན་པ་མེ་ཌི་ཀལ་སུ་པར་ཨིན་ཊེན་ཌེནྚ་དང་མཉམ་པོ་ཌའི་ལི་སིས་ཡུ་ནིཊ་ཏི་གཟིགས་རྟོག་ལེན་ན་མཛད་དེ་ནོག། ཡང་མེ་ཌི་ཀལ་སུ་པར་ཨིན་ཊེན་ཌེནྚ་ལ་བཀའ་སྤེལ་ལ་མཛད་དེ་ཌའི་ལི་སིས་ཡུ་ནིཊ་ཏི་སྒོ་སྡོམ་མི་འཕྲུལ་འཁོར་གུན་ནི་ཐོ་ཁོང་ང་མགྱོགས་པ་སྟད་དགོས་མོལ་ཏོག། གླེ་SNM་སྨན་ཁང་ངི་མེ་ཌི་ཀལ་སུ་པར་ཨིན་ཊེན་ཌེནྚ་ཚེ་རིང་བསམ་འཕེལ་ལེ་ཤད་ཁན་ནང་བཞིན་ལ་དྭགས་སི་དབུ་སྐྱོང་རྒན་པ་དང་བློན་པོ་ཟུར་པ་པི་རྣམ་རྒྱལ་གྲོངས་པའི་སྟིང་ནེ་ཁོང་ངི་སྤུར་གཞུང་ངི་ཨེ་སི་ཊེཊ་ནང་བཞིན་ནང་མི་གུན་ལ་སྟད་དེ་ཨིན་ཁན་ནི་སྐོར་ལ་གསལ་པོ་མཛད། ཚང་མ་ལ་ཐུགས་རྒྱུས་ཡིན་ནོག། དང་ཨེ་ཏ་རིག་སྔ་མོ་ཏེ་5་བ་ཇི་ཞིག་ག་ཏེ་ནེ་ང་ཏི་ཨེགས་MP་མི་ནིས་ཊར་པི་རྣམ་རྒྱལ་སྐུ་མདུན་ཡི་ད་ང་ཞའི་ཀེ་ཞུ་ཨལ་ཊི་ནང་ཁྱོང་ང་མཛད། ཏེ་སྐྱེ་ནེ་ཏེ་ནེ་ཁོང་ཀོན་ཌི་ཤན་བོ་མ་ནེ་ཨོལ་རེ་ཌི་ཌི་ཊི་ཡོ་རེ་ཊི་ཐུག་པིན། As per casualty medical officer ང་རི་པོརྚ་བཏང་ཁན་ནི་མུ་ཏ་བིག། ཏེ་ནེ་6་ཆེ་སྔ་མོ་1་ཏ་རིག་ཆེ་5:30ཀ་ཁྱོངས་ཏེ་ཆེ་བ་ཇེ་ཀ་ཁོང་ཌེཌ་ཌི་ཀི་ལེར་ཅོས། ཏེ་སྟིང་ནེ་ང་ཞའི་བོ་ཌི་བོ་ཌིས་པོ་ཟ་ཅོ་ཅེས་ལ་SOP ནང་བཞིན་ང་ཞའི་བོ་ཌི་ཅེས་ཞུ་ན་འི་བོ་ཌི་བོ་རེཌ་ཛོན་ནེ་ཟུག་ཀེ་ཊེ་ཛོན་ནེ་ཡོང་ཁན་ནི་ཟུག་ཐེ་རུག་པིན། ཏེ་ཕི་ཡ་སེམ་པལ་ལེན་དགོས་ཤེས་ཟ་རུ་རི་དུག་པིན། ཏེ་ཕི་ཡ་ང་ཞའི་འི་རེ་སེམ་པལ་ལ་མེན་ཁོང་ཌེཌ་སྟིང་ནེ་ཏེ་ནེ་ཏེ་བོ་ཌི་ང་ཞའི་རེབ་ཅོས་པོ་ལི་ཐིན་ནི་ནང་ཏེ་པོ་ལི་ཐིན་ནི་ནང་རེབ་ཅོས་ཏེ་པྲོ་པར་ལི་as per SOP ནང་བཞིན་ང་ཞའི་ཁོང་ངི་ཕ་སྤུན་གུན་སྐྱོད་དེ་དུག་པིན། ཕ་སྤུན་གུན་ལ་ཧེན་ཨོ་ཝར་ཅོས། ཏེ་ནེ་ཕ་སྤུན་གུན་ལའང་ད་རུང་ཤོརྚ་ཨེཌ་ཝའི་ཟ་རི་ངེ་བཏང་སྟེ་ཨིན་ན་ཐོ་རེ་ས་ཨི་ཟུག་ཅི་ཟེར་ན་རེཌ་ཛོན་ནེ་ཡོང་ཁན་བེ་ཟེར་ཏེ་ཨིན་ན་སས་པེཀ་ཊེཌ་ཅིག་གྱུར་དུག་ཟེར་ཏེ་ང་ཞའི་ཏེའོ་ཅོས་ཏེ་བོ་ཌི་ཁོང་ཧེན་ཨོ་ཝར་ཅོས་པིན། ད་སྤེ་ར་ཅིག་ལ་བོ་ཌི་ཧེན་ཨོ་ཝར་ཅོ་མ་དགོས་ས་མེད་ཀྱག་ཟེར་ཁན་ནི་ཟུག་ཞིག་དུག། ཏེ་ཟུག་ཞིག་ང་ཞའི་ལ་ཀ་ཅང་SOP་མེད་ལེ་ཀ་ན་བོ་ཌི་ཉན་དུ་ཏོ་མ་བཏང་ཟེར་ཁན་ཅིག། ཀོ་ཝིཌ་གའིཌ་ལའིན་སི་མུ་ཏ་བིག་བོ་ཌི་རེབ་ཅོས་ཏེ་སེ་ནི་ཊའིཛ་ཅོས་ཏེ་1%ཧའི་པོ་ཀློ་རའིཌ་ནང་ཉམ་པོ་སེ་ནི་ཊའིཛ་ཅོས་ཏེ་ཏེ་ནེ་ body can be handed over to relative ཟེར་ཏེ་དུག་ལེ། ངའི་བསམ་པའི་ནང་ཡུའང་ཡོངས་མོར་ཅུ་རི་ནང་བོར་མ་ཟེར་ཏེ། ཏེ་དུས་ལ་བོར་ཅེས་པོ་ཨི་ཕི་ཡ་མ་བོར་པིན་ཅི་ཟེར་ན་ཅིག་ད་ཡུ་VIP ཨིན་པིན། སེ་ཀེན་ཌ་ལི་ང་ཞའི་ཀོ་ལིག་ཅིག་གི་ཕ་དར་ཨིན་པིན། ཏེ་ནེ་SOP ནང་བོར་ཅེས་སི་ཕི་ཡ་ཌིས་ཏེ་ཡང་མི་ནུག། བོ་ཌི་ཉན་དུག་པ་སྟབས་ནང་འགྲིག་ཟེར་ཏེ་དུག། ཏེ་མུ་ཏ་བིག་ངའི་བོ་ཌི་ཁོང་ཨ་ཟུག་ཅོས་པིན་ཡ་ལེ། སོ་ཁོ་རང་བ་ཀི་ཏེ་སྟིང་ནེ་ཏེ་ནེ་ཀོན་ཊེཀ་ཊི་ནང་ཡོང་ཁན་ནི་ཌོག་ཊར་ཚང་མ་ང་ཞ་རང་ཏེ་ཀེ་ཞུ་ཨལ་ཊི་ནང་ཡོད་ཁན་གུན་ཨི་མི་ཌི་ཡེཊ་ལི་ངེ་ཏེ་གུན་ཀོ་རན་ཊིན་ནང་ལམ་ཅུག་སྟེ་ལེ། ཏེ་ནེ་ང་ཞ་རང་ICU ཀ་ནང་ཁོང་ཏོངས་ཏེ་ICU ནང་ཨི་མི་ཌི་ཡེཊ་ལི་ངེ་སེ་ནི་ཊའིཛ་ཅོས་ཏེ་ ཕི་མི་གེ་ཤན་ཅོ་བཅུག་སྟེ་དག་ས་ཚོགས་པ་ཕི་མི་གེ་ཤན་ཅོན་ཡོད་ལེ། སོང་པ་སང་ང་ཚོར་མི་ཁ་ཅིག་གི་ན་ཐེ་ཚོམ་གྱི་ཀི་ཟུག་ཞིག་ཟེར་འདུག་ལོ་ཀི་MSA གལ་ཏི་ཅོས་ཏེ་ནོག། ཡ་ཏག་ང་རང་ཨེ་ཟུག་ན་ངའི་ཀོའི་ལུབ་ཧོལ་མེད་པིན་ལེ། सब कुछ as per SOP किया, डेड बॉडी को रिलेटिव को देना था, मैंने दिया ले। ལ་དྭགས་སི་MP འཇམ་དབྱངས་ཚེ་རིང་རྣམ་རྒྱལ་ལི་མདང་སེང་གེ་ལ་ལོག་གི་ཐག་རིང་སི་སྒམ་ཡུལ་སྒྲིབ་གླིང་ངི་གཟིགས་སྐོར་མཛད་དེ་སྒམ་ཡུལ་པ་གུན་ནི་དཀའ་ལས་འདོད་དོན་གུན་ལ་ས་ན་མཛད་དེ་ནོག། ཨི་ཏུས་སྒམ་ཡུལ་ལི་འཐུས་མི་གུན་ནི་སྒྲིབ་གླིང་སྒམ་ཡུལ་ལི་ནང་ང་རྒྱ་ལམ་ཁམས་བདེ་གྲ་སྒྲིག་འཐུང་ཆུ་དང་གཞན་ལྡན་ནི་དགོས་འདོན་གུན་ཨིད་ཚིམས་པོ་མེད་ཁན་ནི་སྐོར་ལ་MP ཡ་ཤད་ད་མཛད་དོག། ཨི་ཏུས་ལ་དྭགས་སི་MP སྒམ་ཡུལ་ལི་དོན་རྩ་གུན་ཤ་ཚ་དང་མཉམ་པོ་ས་ན་མཛད་དེ་སྟིང་ནེ་འབྲེལ་ཡོད་ལས་ཁུངས་ལ་ལས་དོན་སྟབས་དགོས་མོལ་ཏོག། ཨི་ན་ཏུས་ལ་ལ་དྭགས་སི་MP ཧེ་ལི་བརྒྱུད་དེ་ར་ལ་ཀུང་སྒམ་ཡུལ་ལ་ཡང་གཟིགས་སྐོར་མཛད་དེ་ནོག། གླེ་རྫོང་ངི་བཟའ་བཏུང་དང་སྤུས་ཀའི་སྐོར་རི་ལས་ཁུངས་སི་ཕྱོགས་ནེ་One Nation One Ration Card མཛད་ཅེས་སི་ལས་གཞི་དང་ཕྱི་ལོ་2020-21 གི་ཀེ་པེགས་བ་ཇེཊ་རི་ནང་ལོགས་ཀ་འཆར་གཞི་གུན་ལག་ལེན་ནང་ང་ཁྱོང་ཡོད་ཁན་ནི་སྐོར་ལ་བསྐྱར་ཞིབ་མཛད་ཅེས་ལ་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་གཞོན་པ་ཚེ་རིང་བསམ་གྲུབ་པས་དེ་རིང་ཀའུན་སིལ་སེ་ཀེ་ཊ་རི་ཡའི་ནང་ང་འབྲེལ་ཡོད་དཔོན་པོ་གུན་ནི་ཚོགས་པ་ཞིག་འབོད་ད་མཛད་དེ་ནོག། ཚོགས་པའི་ནང་ང་རྫོང་ངི་བཟའ་བཏུང་དང་སྤུས་ཀའི་སྐོར་རི་ཨེ་སིས་ཊེན་ཊ་ཌའི་རེག་ཊར་ཤེས་རབ་རྒྱལ་མཚན། ཅིཕ་ཨིན་སྤེག་ཊར་ལམ་ཆུང་འཇིགས་མེད་དང་TSO་གླེ་རིན་ཆེན་དོན་གྲུབ་གུན་ཐུགས་ས་མཛད་དེ་ནོག། ཨི་ཏུས་སྡེ་དཔོན་གཞོན་པས་གླེ་རྫོང་ངི་ནང་ང་ངལ་བ་ཅན་ནི་ཚད་དེ་སང་ཡོག་ག་ཡོད་ཁན་ནང་ཚང་གུན་ནི་ངོ་རྟགས་མཛད་ཅེས་དང་འོས་པ་ཅན་ནང་ཚང་གུན་ལ་ར་ཤན་ཀཱརཌ་སལ་ཅེས་སི་ཐོག་ག་འོས་པའི་ལས་ཚེར་གུན་ཧྲུལ་དགོས་མོལ་ཏོག། ཨི་ན་ཏུས་ལ་ཁོང་ངི་གླེ་རྫོང་ངི་ཕིའ་ས་མར་གུན་ཏུས་སི་ཀ་སག་ཅེས་སྒམ་ཡུལ་ཐག་རིང་སི་མི་མང་གུན་ལ་གཞུང་ངི་ར་ཤན་སི་ཊོར་གུན་བརྒྱུད་དེ་ཁ་རེ་སྤུས་ཀ་སལ་ཅེས་ལ་ཀ་སྤེལ་ལ་མཛད་དེ་ནོག། ཨི་ན་ཚོགས་པའི་ནང་ང་ཤད་ཁན་ནང་བཞིན་པྲ་དྷན་མན་ཏྲི་ག་རིབ་ཀལ་ཡན་འཆར་གཞིའི་ནང་ལོགས་ཀ་འབྲས་ཀོན་ཊལ་14,731་དང་གཞན་བཟའ་འཐུང་ངི་རིགས་སལ་ཁན་ནི་སྐོར་ལ་ཤད་ད་མཛད་དེ་ནོག། མི་རུ་སྒམ་ཡུལ་ལི་འགོ་པ་ངག་དབང་བསྟན་དར་དབུ་བཞུགས་སི་ནང་ང་ཐུགས་བདེ་ཞིག་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་གཞོན་པ་ཚེ་རིང་བསམ་གྲུབ་དང་ལ་དྭགས་སི་MP་འཇམ་དབྱངས་ཚེ་རིང་རྣམ་རྒྱལ་དང་ཐུག་ག་མཛད་དེ་མི་རུ་སྒམ་ཡུལ་ལི་ནང་ང་མོ་བཱའིལ་ཊ་ཝར་ལངས་ཅེས་ཁམས་བདེ་སྤྱོད་ནས་ཕེ་ཅེས་དང་ཨུབ་ཤི་ཅེག་པོསྚ་ཏེ་ཀ་བེས་པ་གུན་ལ་སི་ཀྲི་ནིང་ཅོ་ཡིན་ཡོད་ཅེས་པའི་བཞག་སྟེ་ཉེ་འཁོར་རི་སྒམ་ཡུལ་པ་གུན་ལ་ཁྱད་ལེབ་སྲིད་ཅེས་ཡོད་ཁན་ནི་སྐོར་ལ་ཤད་ད་མཛད་དེ་ཨིན་ཅིག། ཨི་ཐོག་ག་གཞན་འགོག་ཐབས་ཤིག་ཕིང་ཅེས་ལ་ཞུ་བ་ཕུལ་ལ་མཛད་དེ་ནོག། ཨི་ན་ཏུས་ལ་ཨི་ཐུགས་བདེ་ལ་དྭགས་སི་ཌི་བི་ཤ་ནལ་ཀ་མི་ཤ་ནར་སྭ་གཏ་བི་སྭཱས་དང་ཐུག་ག་མཛད་དེ་ཨི་ན་དཀའ་ལས་འདོད་དོན་གུན་ཞུ་བ་མཛད་དེ་ནོག། ཡང་ཌི་བི་ཤ་ནལ་ཀ་མི་ཤ་ནར་རི་མི་རུ་སྒམ་ཡུལ་པ་གུན་ནི་ཕིའ་སྐབས་ཐོག་སི་ཕིའ་སེ་ཊེ་ལའིཊ་ཕོན་ཞིག་གང་སལ་ཏེ་ནོག། ལ་དྭགས་དབུས་གཞུང་མངའ་སྡེ་ནང་ང་ཀོ་བིཌ་19་ནི་གནས་ལུགས་ཇུས་ཡོད་ཁན་བོ་སྣང་ངེ་ནང་ང་བོར་ཏེ་ལ་དྭགས་སི་ཀའུཊ་རེ་ཇི་མེནཊ་ཏི་ཕྱོགས་ནེ་ལ་དྭགས་སི་ཡུལ་ཁག་སོ་སོའི་ནང་ང་ཇུན་ནི་ཟླའི་ཚེས་12་ནེ་ཚེས་27་ཚུགས་པ་རི་ཀྲུཊ་མེནཊ་རེ་ལི་གྲ་སྒྲིག་མཛད་ཅེས་ཨིན་ཁན་བོ་སྐབས་ཐོག་སི་ཕིའ་ཞག་འགྱངས་བཏང་སྟེ་ནོག། ཡང་ཚེས་གྲངས་སོ་མ་སྟིང་ནེ་སྤེལ་ཅེས་ཨིན་ནོག་ཞུ་དུག། Imamia Mission Education and Social Welfare Society ཕྱོགས་ནེ་ཐོ་རེ་ཡང་ན་ཇུན་ནི་ཚེས་2་ཞག་ག་ཨ་ཏཱ་ཨུ་ལ་ཨུས་མ་ཨི་མཱམ་ར་ཧུ་ལ་མོ་སི་ཁོ་མེ་ནི་གྲོངས་ཞག་31་པ་རྩི་སྲུང་མཛད་ཅེས་ཨིན་ནོག། ཨི་ན་ཟླའི་ཚེས་2་ནེ་ཕར་ལ་གླེ་ནང་ང་ཊྲེཌ་ལའི་སེན་སི་གུན་རེ་ནིའུ་ཅོ་ཅེས་སི་ལས་ཚིར་འགོ་འཛུགས་སོང་སྟེ་ཡོད་དེ་ནོག། ཡང་ལའི་སེན་སི་གུན་ཨི་ན་ཟླའི་མཇུག་ཚུགས་པ་རེ་ནིའུ་ཅོ་ཅེས་ཨིན་ནོག་ཞུ་དུག། ད་ལོ་ཀོ་བིཌ་19་ནི་བྱས་ཏེ་གནས་ལུགས་བིངས་ཏེ་ཡོད་ཁན་བོ་དུས་རྒྱུན་ཨེ་པྲེལ་ལི་ཟླའི་ནང་ང་རེ་ནིའུ་ཝལ་ལི་ཚིར་ཀ་འགྲུལ་ཁན་བོ་ད་ལོ་དུས་འགྱངས་བཏང་སྟེ་ཉེ་ཐུབ་པའི་ཞག་ནེ་ཕར་ལ་འགོ་འཛུགས་སོང་སྟེ་ནོག། ཡང་ད་ལོ་ཊྲེཌ་ལའི་སེན་སི་རེ་ནིའུ་ཅོ་ཅེས་སི་ནང་ང་རིན་གུན་སྟག་ཕབ་ཀ་ཟུག་ཞིག་གང་མེད་པ་ན་ནིང་ངི་ལོ་དང་ཙོགས་བོར་ཏེ་ཡོད་དེ་ནོག་ཞུ་དུག། ཕྱོགས་གཞན་ཞིག་ནེ་ད་ལོ་ཀོ་བིཌ་19་ནི་བྱས་ཏེ་ཚོང་ཅིག་གང་མེད་ཁན་བོ་སྣང་ངེ་ནང་ང་བོར་ཏེ་མར་ཅེནཊ་ཨེ་སོ་སི་ཨེ་ཤན་ནི་ཕྱོགས་ནེ་ཊྲེཌ་ལའི་སེན་སི་ཅོ་ཅེས་སི་ཚིར་ཀ་གུན་ཙམ་ཐུབ་ལེགས་པོ་ཅོ་ཅེས་སི་སྐོར་ལ་མུ་ནི་སི་པལ་ཀ་མི་ཊི་ལི་ཨེག་ཛེ་ཀུ་ཊིབ་ཨོ་ཕི་སརས་ལ་ཞུ་བ་ཕུལ་ལ་མཛད་དེ་ནོག། ཀུན་ཕན་ཚོགས་པ་དོམ་མཁར་རི་ཕྱོགས་ནེ་དོམ་མཁར་དོའི་ཁམས་བདེ་སྤྱོད་ནས་སི་ཕིའ་ཐར་མལ་སི་ཀེ་ནར་སལ་ཏེ་ནོག། གླེ་རྫོང་ངི་དཔོན་པོ་ཟུར་པ་ཕེ་རོས་ཨཧ་མད་དི་གཙོ་གཞུང་ངི་བློན་པོ་ཟུར་པ་པི་རྣམ་རྒྱལ་གྲོངས་ཤེས་པའི་ཀ་ཐུགས་ཚོར་སྐྱོ་མོ་མངོན་བརྗོད་མཛད་ཏོག། ཨི་ན་ཏུས་ལ་ཁོང་ངི་བློན་པོ་ཟུར་པ་པི་རྣམ་རྒྱལ་ལ་དྭགས་སི་འགོ་སྐྱོང་དྲང་པོ་ཞིག་དང་ཚ་ན་ཅན་འགོ་སྐྱོང་ཞིག་བཞུགས་ཏེ་ཡོད་པིན་མོལ་ལ་མཛད་དེ་ནོག། ཐོ་རེ་ཡང་ན་ཇུན་ནི་ཚེས་2་ཞག་ག་འཇིག་རྟེན་གང་པོའི་ནང་ང་འཛམ་གླིང་སྤྱིའི་ཟླ་ནེ་ཁོར་ཡུག་གི་ཞག་རྩི་ཅེས་ཨིན་ནོག། ཏེ་ན་ཙོགས་ལ་ཐོ་རེ་ཁོར་ཡུག་གི་ཞག་གི་སྐབས་ཡང་འབྲུག་པ་ཨེ་སོ་སི་ཨེ་ཤན་ནི་ཕྱོགས་ནེ་ཁོར་ཡུག་དང་འབྲེལ་ཏེ་ལས་འགུལ་སྣ་ཚོགས་ཤིག་སྲུལ་ཅེས་སི་གྲ་སྒྲིག་མཛད་དེ་ནོག། སྲིད་བློན་ན་རེན་དར་མོ་དིས་དེ་རིང་ཨོ་སི་ཀྲེ་ལི་ཡ་སྲིད་བློན་སྐོཊ་མོ་རི་སན་དང་མཉམ་པོ་ཨིན་ཌི་ཡ་ཨོ་སི་ཀྲེ་ལི་ཡ་ཝར་ཅུ་ཨལ་སམ་མིཊ་དང་པོ་ཚོགས་ས་མཛད་དེ་ནོག། ཨི་ཏུས་སྲིད་བློན་ནི་ཤད་ཁན་ནང་བཞིན་རྒྱ་གར་དང་ཨོ་སི་ཀྲེ་ལི་ཡ་བར་ལ་འབྲེལ་ལུགས་བརྟན་པོ་ལུས་ཤེས་པོ་ཨིན་ཌོ་པེ་སི་ཕིག་ལྗོངས་མ་ཚད་འཇིག་རྟེན་གང་པོའི་ཕིའ་མ་ཁག་ཅན་ཞིག་ཨིན་ནོག་མོལ་ལ་མཛད། बहुत प्रसन्नता है कि आज हम अपने द्विपक्षीय संबंधों को comprehensive strategic partnership के रूप में अपग्रेड कर रहे हैं। वैश्विक महामारी के इस काल में हमारी comprehensive strategic partnership की भूमिका और महत्वपूर्ण रहेगी। विश्व को इस महामारी के आर्थिक और सामाजिक दुष्प्रभावों से जल्दी निकालने के लिए एक कोऑर्डिनेटेड और कोलैबोरेटिव अप्रोच की आवश्यकता है। हमारी सरकार ने इस क्राइसिस को एक अपॉर्चुनिटी की तरह देखने का निर्णय लिया है। भारत में लगभग सभी क्षेत्रों में व्यापक रिफॉर्म्स की प्रक्रिया शुरू की जा चुकी है। बहुत जल्द ही ग्राउंड लेवल पर इसके परिणाम देखने को मिलेंगे। ཨིན་ན་ཏུས་ལ་སྲིད་བློན་ནི་ཡུལ་ཉིས་ཀའི་བར་ལ་འབྲེལ་ལུགས་ཀུན་མང་ང་བརྟན་པོ་ཅོ་ཅེས་སི་བོ་སྐབས་བཟང་པོ་ཞིག་ཨིན་ནོག། ཡང་ཨི་བོའི་ཕི་ཡ་ལས་ཁག་མང་པོ་ཞིག་གི་ནང་ང་སྐབས་ཡོད་དེ་ནོག་མོལ་ལ་མཛད། है कि भारत और ऑस्ट्रेलिया के संबंधों को और सशक्त करने के लिए ये परफेक्ट समय है, परफेक्ट मौका है। अपनी दोस्ती को और मजबूत बनाने के लिए हमारे पास असीम संभावनाएं हैं। ये संभावनाएं अपने साथ चैलेंजेस भी लाती हैं। चैलेंजेस की किस तरह इस पोटेंशियल को वास्तविकता में ट्रांसलेट किया जाए, ताकि दोनों देशों के नागरिकों, businesses, academics, researchers इत्यादि के बीच लिंक्स हो और जो और मजबूत बने। ཇམ་མུ་ཀ་ཤམིར་ལི་ཀིཤ་ཏ་ཝར་རྫོང་ངི་ནང་ང་སྲུང་སྐྱོབ་པའི་དམག་མི་གུན་ལ་བསྟན་བཤིག་གུན་ཨིབས་ཏེ་ཡོད་ཁན་ནི་གནས་སི་ངོ་རྟགས་སོང་སྟེ་ནོག། ཡང་མཚོན་ཆ་ལག་ཆ་མང་པོ་ཞིག་ཐོབ་སྟེ་ནོག། ཀོ་བིད་19་ནི་བྱས་ཏེ་ཡུལ་ལི་རྒྱུ་ནོར་དཔལ་འབྱོར་ལ་ཁྱད་ལེབས་ཏེ་ཡོད་ཁན་གུན་ཡང་སྐྱར་མལ་མལ་ལ་ཁྱོང་ཅེས་སི་ཁག་ཅིག་གི་ཚུལ་ལ་སོ་གཞུང་ངི་ཕྱོགས་སེ་ཞིང་པ་པ་གུན་ནི་ཕན་བདེ་ཕི་ཡ་རོགས་རམ་མི་སྒྲིག་རིམ་སྣ་ཚོགས་ཤིག་ལག་ལེན་ནང་ང་ཁྱོང་ངིན་ཅིག་བཏང་ནོག། ཡང་གཞུང་ངི་ཕྱོགས་སེ་ཐག་བཅད་སལ་ཁན་བོའི་ཀ་ཞིང་པ་པ་གུན་ཐད་པོ་ཡོད་དེ་ནོག། ਜੋ ਸਾਡੇ ਕਿਸਾਨਾਂ ਲਈ ਫੈਸਲੇ ਕੀਤੇ ਹਨ, ਇਹਨਾਂ ਨੇ ਸਾਡੀ ਝੋਨੇ ਦੀ ਫਸਲ ਦਾ ਵੀ ਕੁਝ ਰੇਟ ਵਿੱਚ ਵਾਧਾ ਕੀਤਾ ਹੈ ਤੇ ਅਸੀਂ ਕਿਸਾਨ ਇਹਨਾਂ ਭਾਰਤ ਸਰਕਾਰ ਦਾ ਬਹੁਤ ਧੰਨਵਾਦ ਕਰਦੇ ਹਾਂ ਤੇ ਇਹਨਾਂ ਨੇ ਆਪਣੀ ਕੇਂਦਰੀ ਮੰਤਰੀ ਮੰਡਲ ਦੀ ਮੀਟਿੰਗ ਵਿੱਚ ਸਾਡੀਆਂ ਹੋਰ ਫਸਲਾਂ ਦੇ ਵੀ ਸਾਨੂੰ ਸਟੋਰ ਕਰਨ ਲਈ ਤੇ ਉਹਨਾਂ ਨੂੰ ਕਿਸੇ ਵੀ ਸੂਬੇ ਵਿੱਚ ਵੇਚਣ ਦੀ ਇਜਾਜ਼ਤ ਦਿੱਤੀ ਹੈ। ཡུལ་ལི་ཨིན་ཇི་ནི་ཡ་རིང་ལས་ཁག་གི་སློབ་ཕྲུག་གུན་ལ་ཨིན་ཊརན་ཤིབ་སལ་ཅེས་སི་དམིགས་གཞི་ཉམ་པོ་སོ་གཞུང་ངི་ཁྲོམ་ཡར་རྒྱས་སི་སྐོར་རི་བློན་པོ་ཧར་དིབ་སིང་པུ་རི་དེ་རིང་ཊུ་ལིབ་པ་ལེཊ་ཕོམ་མི་འགོ་འཛུགས་རྟེན་འབྲེལ་མཛད་དེ་ནོག། ཨིན་ན་ཏུས་ལ་མི་རིགས་མཐུན་རྐྱེན་ཡར་རྒྱས་སི་སྐོར་རི་བློན་པོ་ར་མེཤ་པོ་ཁི་རི་ཡལ་ནི་ཤང་ཀི་ཊུ་ལིབ་པ་ལེཊ་ཕོམ་མི་བྱས་ཏེ་སློབ་ཕྲུག་གུན་ལ་ཕན་ཐོགས་ཆེན་མོ་ལེབ་ཅེས་དང་ཉམ་པོ་ཡུལ་ལི་རྒྱུ་ནོར་དཔལ་འབྱོར་ལ་ཡར་རྒྱས་བཏང་ཅེས་ལ་རོགས་ལེབ་ཅེས་ཨིན་ནོག་མོལ་ལ་མཛད། दुनिया की बड़ी से बड़ी कंपनियों में यदि सीईओ है, कार्यकारी निदेशक उसका है, तो हिंदुस्तान से पढ़ने वाला छात्र है। ये इसका प्रमाण है। एक नहीं, मैं सघन प्रमाण दे सकता हूं पूरी दुनिया में। वो अमेरिका से जितने भी विकासशील देश हैं, उनमें बहुत बड़ी उपस्थिति में शीर्ष पदों पर बैठे रहने वाले मेरे आईआईटी से, मेरे इंजीनियरिंग कॉलेज से, मेरे इन विश्वविद्यालयों से निकलने वाला छात्र है। इसका मतलब यह है कि आज जरूरत है इस समन्वय की। སྟིང་ཟུག་པའི་ཀ་གནས་ཚུལ་ཁག་ཆ་གུན་ཡང་ལ་ཅིག་གླེ་རྫོང་ནང་ང་ཀོ་བིད་19་ནི་ནད་པ་གུན་ནི་གྲངས་ཀ་ཞག་པ་ཞག་རྒྱས་སེ་ཅིག་བཏང་ནོག། དེ་རིང་གླེ་རྫོང་ནི་ནད་པ་གཅིག་དང་ཀར་གིལ་རྫོང་ནི་ནད་པ་གསུམ་མི་ངོ་རྟགས་སོང་སྟེ་ནོག། ལ་དྭགས་སི་པར་ལི་མེན་ཊི་འཐུས་མི་སེང་གེ་ལ་ལོག་གི་སྒྲིབ་གླིང་སྒམ་ཡུལ་ལི་གཟིགས་སྐོར་མཛད་དེ་མི་མང་སི་དཀའ་ལས་འདོད་དོན་གུན་གསན་ན་མཛད་དོག། སྲིད་བློན་ན་རེན་དྲ་མོ་དི་དང་ཨོ་སི་ཀྲེ་ལི་ཡའི་སྲིད་བློན་སྐོཊ་མོ་རི་སན་གཉིས་ཀའི་བར་ལ་ཝར་ཅུ་ཨལ་སབ་མིཊ་དང་པོ་འགོ་འཛུགས་ཚོགས་ཏེ་ནོག། ལ་དྭགས་ཡང་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་གཞོན་པ་ཚེ་རིང་བསམ་གྲུབ་པས་དེ་རིང་གླེ་SNM་སྨན་ཁང་ངི་གཟིགས་སྐོར་མཛད་དེ་ནོག། ཨིན་ན་གུན་དང་ཉམ་པོ་དེ་རིང་ན་སུལ་ཐོན་ཇུ་ལེ།